Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། ཕྱི་ཟླ་12པའི་ཚེས་8 ཕི་ཏོག་ཆུ་ཚོད་9ནང་སྐར་མ་15འི་ཀ་ཏེ་ནེ་ང་ཏང་རི་རྫོང་ངི་སྲས་རིན་པོ་ཆེ། རི་རྫོང་རིན་པོ་ཆེའང་ཞུ་བ་ནོག། ང་ཏང་སྲས་རིན་པོ་ཆེ་ཞུ་བ་ནོག། ཁོང་དགོངས་པ་རྫོགས་མཁན་ནི་ཏེ་ནེ་གནས་ཚུལ་ཅིག་ང་ཏང་ཚང་མ་ཚོར། འི་གནས་ཚུལ་པོ་ནང་མཉམ་པོ་ང་ཏང་ལ་དྭགས་སི་མི་མང་མ་ཚད་གངས་ལྗོངས་བོད་ཡང་བོད་ནང་འབྲེལ་ཡོད་མཁན་ང་ཏང་ཧི་མ་ལ་ཡན་རི་རྒྱུད་དེ་ཡོད་མཁན་ནི་ནང་པ་ཚང་མ་མ་ཚད་འཛམ་གླིང་སྤྱིའི་སྒར་བཞུགས་ཡོད་མཁན་ནི་ནང་པ་ཚང་མ་མ་མྱ་ངན་ཅན་སྐྱོད། སྐྱོད་པ་སང་ན་དེ་རིང་ཆུ་ཊི་སྐྱོད། ཡང་ང་དུས་སྐབས་ཤིག་ཙ་ཡིག་ཐོབ་པ། དེ་ནི་ང་ཏང་རི་རྫོང་སྲས་རིན་པོ་ཆེ་ང་ཏང་ལ་དྭགས་སི་ཡོད་དོ་མེད་དོ་རྩ་བའི་བླ་མ་ཁྱད་དུ་འཕགས་པ་སྐྱེས་བུ་དམ་པ་ཅིག་ཅིག་བཞུགས་སེ་ཡིན་ནོག། དེ་ནི་ཁོང་ངི་མཛད་རྣམ་མི་སྐོར་ལ་ང་ཏང་མང་ཉུང་རྒྱུས་བརྗོད་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ཕི་ཡ་ང་རང་སྔན་ལ་རི་རྫོང་སྲས་རིན་པོ་ཆེ་སྐོར་ལ་མང་ཉུང་ཚོར་མཁན་རེ་ན་མང་ཚ་ཅིག། དེ་ནི་ཨིན་ཊར་ནེཊ་ནང་དེ་ཚང་མའི་ནང་བཙལ་ལེ་རུག་སེ། དེ་ནི་ཁོང་ངི་སྐུ་ཚེ་མཛད་རྣམ་མི་སྐོར་ལ་མང་ཉུང་ཅིག་རྒྱུས་ཆོས་སེ་གང་རྒྱུས་ཆ་མཁན་པོ་ཉེ་ཞ་རང་སྐུ་མདུན་ལ་འི་གློག་ཐུང་པོ་བརྒྱུད་དེ་བརྙན་ཐུང་པོ་བརྒྱུད་དེ་ཉེ་ཞ་རང་སྐུ་མདུན་ལ་ཁུར་རེ་མཇལ་ལེན། སྲས་རིན་པོ་ཆེ་མ་ཧྲོའི་མཁར་ལ་ང་ཏང་ལ་དྭགས་ལ་སྐུ་བལྟམས་ཀྱག། སྤྱི་ལོ་1928འི་ལོ་ཨ། ཁོང་ངི་ཡབ་བི་མཚན་ལ་ཕུན་ཚོགས་རྣམ་རྒྱལ་ཞུ་ཡོད་ཀྱག། ཁོང་ངི་ཡུམ་མི་མཚན་ལ་ཚེ་རིང་ལྷ་འཛོམས་ཞུ་ཡོད་ཀྱག། དེ་ནི་ཁོང་ངི་ཡུམ་ཁེ་ན་ང་ཏི་ལེ་ཀ་ལོ་ནི་ནང་ན་དེ་ནི་ཁོང་བཞུགས་སེ་ཡིན་ཀྱག། ཁོང་དེ་ནི་ང་ཏང་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་དེ་ནི་ཚ་བོ་ཁ་བཞུགས་སེ་ཡིན་ཀྱག། དགུང་ལོ་4སྐྱོད་ད་ཅིག་ཁོང་ཁེ་ན་རི་རྫོང་སྲས་རིན་པོ་ཆེ་དེ་ནི་ཡང་སྲིད་ཡིན་མོལ་ལེ། བོད་ན་རྒྱལ་དབང་ཐམས་ཅད་མཁྱེན་པ་13པ། དག་ས་ང་ཏང་14པ་མེན། རྒྱལ་བ་13པ་ཁོང་ཁེ་ན་དེ་ནི་ངོས་འཛིན་མཛད་ད་དག་ཀྱག། དགུང་ལོ་ཆུང་ངུ་ན་ཕར་ལ་དེ་ནི་ཁོང་རི་རྫོང་དགོངས་པ་ཞུ་བ་མཛད་དེ། དེ་ནི་ཁོང་ངི་སངས་རྒྱས་ཚེ་དཔག་མེད་དི་བསྙེན་པ་སལ་ལ་མཛད་དེ། དགུང་ལོ་8ལ་ཕེབས་ས་ཅིག། དེ་ནི་ཚེ་དབང་ངི་དེ་ནི་ཨ་ཟུག་བྱིན་རླབས། རི་རྫོང་ངི་གྲྭ་པ་ངུན་མ་ཚད་དེ་ནི་ཡུལ་མི་ཚང་མའང་ཚེ་དབང་ངི་བྱིན་རླབས་སྐྱང་ང་མཛད་དེ། མ་ན་དགུང་ལོ་དེ་ཙམ་ཆུང་ངུན་ལ་ནམ་ཡང་ཕྲུ་གུ་ཚང་མ་ད་རུང་ཀ་ཁ་ག་ང་ཟེར་ནི་ར་དེ་ནི་ཡོད་པའི་དུས་ལ། རིན་པོ་ཆེ་སྐུ་མདུན་ནི་ཁེ་ན་དགུང་ལོ་8ལ་དེ་ནི་ཚེ་དབང་སལ་ལ་མཛད་དེ། མ་ན་ཧ་ལས་སེ་འདི་ཟུག་གི་ཁོང་ངི་ཁེ་ན་མཛད་རྣམ་འདུག། དེ་ནི་ཁོང་ཆུང་ངུན་ན་ཕར་ལ་མ་སྤྱོད་པ་བཟང་པོ། ལྷོ་ཤེས་རབ་བཟང་པོ། དེ་ནི་བོལ་མོ། དེ་ནི་ཡང་གཞན་ནང་མི་འདྲ་བའི་དེ་ནི་ཁོང་ཁྲུས་བཞུགས་སྟེ་འདུག་ག་ལེ། དགུང་ལོ་19བ་ཕེབས་ས་ཅིག་རྒྱལ་སྲས་བ་ཀུ་ལ་རིན་པོ་ཆེ་ཕྱག་ན་དེ་ནི་དགེ་ཚུལ་ལི་སྡོམ་པ་བསྣམས་ས་མཛད་ཀྱག། སྤྱི་ལོ་1950འི་ནང་དེ་ནི་རིན་པོ་ཆེ་བོད་ལ་ཕེབས་སོ། བོད་ལ་འབྲས་སྤུངས་བློ་གསལ་གླིང་དགོན་པའི་ནང་ཁེ་ན་གདན་ས་ཁེ་ན་ཁོང་བཞུགས་ཀྱག། དེ་ནི་ཁོང་ཁེ་ན་མ་བརྩོན་འགྲུས་ཅན་མ་རིག་པ་ཅན་ནང་མ་ང་ཅན་བཞུགས་སེ་ཀྱག། དེ་ནི་ང་ཏང་སངས་རྒྱས་ཀྱི་བཀའ་དང་བསྟན་བཅོས་ཚང་མ་ཙམ་ཅིག་ནཱ་ལེནྡྲ་མཁས་པ་ནཱ་ལེནྡྲ་ན་མཁས་པ་ཚང་མ་བརྩམས་མ་མཛད་མཁན་ནི་གཞུང་ཆེན་13མི་དཔེ་ཆ་ཐམས་ཅད་ནང་དེ་ནི་མ་ན་བཀའ་འགྱུར་བསྟན་འགྱུར་ཟེར་ར་ཙོགས་ད་ ཡོད་དོ་མེད་དོ་ང་ཏི་ནང་པའི་བཀའ་དང་བསྟན་བཅོས་ཚང་མ་ཁེ་ན་ཁོང་སློབ་སྦྱོང་མཛད་དེ། དེ་ནས་དགེ་བཤེས་ལྷ་རམས་པའི་དེ་ནས་ཁོང་གོ་ས་ཐོབ་པ་མཛད་ཀྱག། སྤྱི་ལོ་1957ནི་ནང་དེ་ནས་བོད་རྒྱ་ནག་གི་ཡོག་ག་ཤོར་བ། དེ་ནས་ཁོང་བོད་ནས་ཕེབས་སེ་རྒྱ་གར་ལ་ཕེབས་ཀྱག། རྒྱ་གར་ལ་ཕེབས་སེ་དེ་ནས་རྒྱལ་དབང་ཐམས་ཅད་མཁྱེན་པ་སྐུ་ཕྲེང་14པ་རྒྱལ་དབང་ཐམས་ཅད་མཁྱེན་པ་ཁོང་ནང་མཉམ་པོ་ཁོང་ཞབས་ཕྱི་མ་མང་པོ་ཞུ་བ་མཛད་ཀྱག། ཡང་ང་ཏང་སེ་ར་ཟེར་ར་ཙོགས། འབྲས་སྤུངས་ཟེར་ར་ཙོགས། དགེ་ལྡན་ཟེར་ར་ཙོགས། དེ་ནས་རྒྱུད་སྨད་ཟེར་ར་ཙོགས། དེ་དགོན་པ་ནང་དེ་ཚང་མ་ང་ཏང་ལྷོ་ཕྱོགས་ལ་བཞེངས་པའི་དུས་ནང་ཡང་དོ་བཞེངས་སེ་སྟིང་ན་དེ་ནས་ཁོང་ཁེ་ན་མ་ཕྱག་ལས་མ་གང་ཤན་མཛད་ཀྱག། རྒྱལ་དབང་ཐམས་ཅད་མཁྱེན་པ་ཁོང་རང་དང་ཁོང་སྐུ་གཤེགས་སེ་སྟིང་ན་གསུང་བ་མཛད་འདུག། ཁོང་ཙམ་ཅིག་བླ་མ་སྐྱེས་བུ་དམ་པ་ཁྱད་དུ་འཕགས་པ་བཞུགས་སེ་པིན་ཟེར། མ་ཚད་པའི་ཁེ་ན་མ་དཔེ་ཆ་ནང་དེ་ནས་ཉམས་ལེན་ནང་དེ་ཟུག་མང་པོའི་ནང་ཁེ་ན་རྒྱལ་དབང་ཐམས་ཅད་མཁྱེན་པ་སང་དེ་ནས་རི་རྫོང་སྲས་རིན་པོ་ཆེ་སྐུ་མདུན་ནི་ག་ན་ཁེ་ན་བཞུགས་ཁན་ནི་ཁེ་ན་རྒྱལ་བ་ཡིད་བཞིན་ནོར་བུས་གསུང་བ་མཛད་དེ་ན་ཁོང་ལྗགས་ལོ་ནི་ན་དང་ཁོང་སྐུ་གཤེགས་སེ་ན། ཁོང་ང་ཁེ་ན་དགེ་སློང་པོ་ཁེ་ན་བོད་ལ་བཞུགས་ས་ན། དེ་ནས་བོད་དི་དགའ་ལྡན་ཁྲི་པ་ག་ན་ཁེ་ན་དགེ་སློང་སྡོམ་པ་ཞུས་སེ་དགེ་སློང་སྒྲུབ་པ་མཛད་ཀྱག། དེ་འོ་ང་སྔ་ལ་ཞུ་བ་ལ་བརྗེད་འདུག་སོགས། དེ་ནས་ཁོང་གི་ཡོན་ཏན་ནང་ཁོང་གི་ལྟ་བ་བཟང་པོ་ནང་ཁོང་གི་སྤྱོད་པ་བཟང་པོ་ནང་དེ་ནས་བསྟན་པའི་དགེ་སློང་ཡང་དག་པ། ཁོ་རང་འདུལ་བའི་ཚུལ་ནང་མཐུན་པ་ཚུལ་ཁྲིམས་བཟང་པོ་སྲུང་བ་མཛད་མཁན་ནི་བླ་མ་སྐྱེས་བུ་དམ་པའི་སྐྱོད་པ། དེ་ནས་ཁོང་ང་ཁེ་ན་ང་ཏང་དགེ་ལྡན་ནི་ང་ཏང་ལྷོ་ཕྱོགས་ལ་དེ་ནས་ཁོང་ཁོ་སྐོ་མཛད་ཀྱག་ཉེ་རང་ལེ་ང་ཏང་མཁན་པོ་ལེ། དུ་མ་ཚད་པའི་ཁེ་ན་ཁོང་མཉམ་པོ་མཉམ་པོ་ཁེ་ན་རྒྱུད་སྨད་ང་ཏང་ཏན་ཏྲིག་ཡུ་ནི་ཝར་སི་ཊི་བཞུགས་སེ་ནོག། ཁོ་ག་ན་ཁེ་ན་ང་ཏང་མང་ཆེ་ཁེ་ན་སྔགས་སི་ཕྱག་ལེན་ཉམས་ལེན་ཚང་མ་མཛད་དེ། རྒྱུད་སྨད་དེ་ཡང་ཁེ་ན་ཁོང་ཁེ་ན་རྒྱལ་བ་ཡིད་བཞིན་ནོར་བུ་དེ་རིང་ཁོང་ཁེ་ན་མཁན་པོ་སྐོ་མཛད་ཀྱག། དེ་སྟིང་ན་ཁོང་ཁེ་ན་མ་ད་གོ་ས་མཐོན་པོ། དེ་ནས་མ་ན་ང་ཏང་དགེ་ལུགས་སི་དེ་ནས་ལུགས་སི་ནང་ཁེ་ན་གོ་ས་མཐོན་པོ་གསུམ། མ་གོ་ས་མཐོན་པོ་ཐེ་མཛད་ཐིག་འདུག་པ། གཅིག་དགའ་ལྡན་ཁྲི་པ། གཉིས་རྒྱལ་དབང་ཐམས་ཅད་མཁྱེན་པ་ད་ཁོ་ང་ཏང་སྤི་རི་ཅུ་ཨལ་ཨ་ཟུག་ཧེཌ་བཞུགས་སང་བཞུགས་སང་ནོག། གསུམ་པ་བྱང་རྩེ་ཆོས་རྗེ། ཨི་ཨ་ཟུག་གསུམ་པོ་གོ་ས་གསུམ་པོ་ཁེ་ན་ང་ཏང་རི་བོ་དགེ་ལྡན་པའི་ལུགས་སི་ནང་ཁེ་ན་གོ་ས་མཐོ་ཤོས་གསུམ་ཀ་ཡིན་ཀྱག། དེ་ནས་དག་ས་ང་ཏང་མཁན་པོ་སྐོ་མཛད་ཅེས་པོ་བློ་གསལ་གླིང་གི་མཁན་པོ་ཡིན་འགྲོ་ཡ་རྒྱུད་སྨད་དི་མཁན་པོ་ཡིན་འགྲོ། དེ་མཁན་པོའི་གོ་ས་ནང་དེ་ཕྱག་ལས་པོ་ཁེ་ན་ཁོང་ང་སལ་ཅེས་པོ་ཁེ་ན་དེ་ནི་རྒྱལ་བ་ཐམས་ཅད་མཁྱེན་པ་སལ་ལ་མཛད་ཀྱག། སྐྱོད་པ་རི་རྫོང་སྲས་རིན་པོ་ཆེ་ཁེ་ན་དེ་ནི་དགེ་ལྡན་བློ་གསལ་གླིང་གི་ཡང་མཁན་པོ་བཞུགས་སེ་ཡིན་ཀྱག། ང་ཏང་ལྷོ་ཕྱོགས་ལ་གདོང་མ་ཚད་པའི་རྒྱུད་སྨད་དི་ཡང་ཁེ་ན་མཁན་པོ་བཞུགས་པ། དེ་ནས་ཁོང་ང་ཁེ་ན་ཙམ་ཅིག་ཡོན་ཏན་ནང་དེ་ཚང་མ་ཕུན་སུམ་ཚོགས་པ་ཡོད་མཁན་པོ་ང་ཏང་དེ་ཀ་གོ་ང་ཏང་རྒྱལ་དབང་ཐམས་ཅད་མཁྱེན་པ་ཡང་སུ་ཡིན་མཁན་གྱི་ཡ་དེ་ཙོགས་སི་མཁན་པོ་ནང་དེ་ཚང་མ་སྐོ་ཅེས་པོ་ཁེ་ན་ལས་སླ་མོ་མེན་ཀྱག་ཉེ་རང་། དེ་སྟིང་ན་དེ་ནས་ཁོང་ཁེ་ན་ཡང་གོ་ས་ཐེག་སེ་དེ་ནས་རྒྱལ་དབང་ཐམས་ཅད་མཁྱེན་པ་ཁེ་ན་བྱང་རྩེ་ཆོས་རྗེ་དེ་ནས་ཁོང་ཁེ་ན་སྐོ་མཛད་དེ་མ་གོ་ས་མཐོན་པོའི་ཀ་བཞུགས་སེ། དེ་ནས་སྟིང་ན་དེ་ནས་ཁོང་དགའ་ལྡན་ཁྲི་ཡ་བཞེངས་སེ་ནོག། ད་ཡོད་དོ་མེད་དོ་དགའ་ལྡན་ཁྲི་བཞུགས་མཁན་པོ་ཁེ་ན་མ་ན་རི་བོ་དགེ་ལྡན་པའི་ཁེ་ན་ས་སང་ མཐོ་ཤོས་ཁྲི། ཀ་ཀ་ཁེ་ནང་དགའ་ལྡན་ཁྲི་པ་དང་པོ་ཁོ་རང་པོ་ཁེ་ནང་ཁམས་གསུམ་ཆོས་ཀྱི་རྒྱལ་པོ་ཙོང་ཁ་པ་ཆེན་པོ། རྒྱལ་བ་ཙོང་ཁ་པ་ག་ཁྲི་ཀ་བཞུགས་ཀྱ་ན་ཁྲི་ཁེ་ནང་དགའ་ལྡན་ཁྲི་ཡིན་ཀྱ་ཡིན་ན། ཡོད་པ་ཁོང་དགའ་ལྡན་ཁྲི་ཡ་བཞེངས་ས་མཛད་ཀྱག། རྒྱལ་བ་ཡིད་བཞིན་ནོར་བུ་སྐུ་བ་མཛད་ཀྱག། དེ་ནས་དགའ་ལྡན་ཁྲི་པ་བརྒྱ་ནང་གཉིས་པ་ཁེ་ནང་རི་རྫོང་སྲས་རིན་པོ་ཆེ་བཞུགས་སེ་ཀྱག། དེ་ནས་ཁོང་གི་དགེ་སློང་སྒྲུབ་སའི་སྟེང་ན་མཚན་པོ་ཐུབ་བསྟན་ཉི་མ་ལུང་རྟོགས་བསྟན་འཛིན་ནོར་བུ་ཁེ་ནང་ཁོང་ང་མཚན་ལ་མཚན་ཕུལ་སོང་ནས་ཨ་སི་ལི་ཡང་ཐང་ཆོས་སི་མཚན་པོ་ཨོ་ཏེ་བཞུགས་སེ་ཀྱག། ཐུབ་བསྟན་ཉི་མ་ལུང་རྟོགས་བསྟན་འཛིན་ནོར་བུ། དེ་ནས་ཁོང་དགའ་ལྡན་ཁྲི་ཡ་བཞེངས་ཤེས་པོ་ཁེ་ནང་མ་ལ་ང་ཏང་ལ་དྭགས་པའི་ཕི་ཡ་དེ་ཟ་ན་ཁེ་ནང་མ་ལ་དམིགས་བསལ་ཡང་དེ་ནས་མ་དཀའ་མོ་སྐྱིད་པོ་ནང་ལ་དྭགས་སི་དཔལ་ཞུ་ན་ད་ཁོང་ང་ཏང་མགོ་ནག་པ་ཡ་དཔལ་ཞིག་རང་ཟ་ཡང་ལོ་ང་ཏང་ཡིན་ནང་ཁེ་ནང་ང་ཏང་ཁེ་ནང་དེ་ཚེ་གི་དེ་ནས་བོད་ཧི་མ་ལའི་རི་ལྗོངས་ནང་དེ་ནས་ང་ཏང་ལ་དྭགས་ནང་དེ་ཚང་མའི་ནང་རི་རྫོང་སྲས་རིན་པོ་ཆེ་ཁེ་ནང་དེ་ནས་དགའ་ལྡན་ཁྲི་ཡ་བཞེངས་ཤེས་པོ་ཁྲི་ཡ་བཞེངས་མཁན་དང་པོའང་ཡིན་ནོག། འདི་སྟེང་ནང་སྐྱོད་ཅ་ན་མེད་ན་དེ་ཏོ་ཙོགས་སི་ཁེ་ནང་བླ་མ་ཁྱད་དུ་འཕགས་པ་སྐྱེས་བུ་དམ་པ་ང་ཏང་ཡོང་ཆ་ཆ་ནས་དུས་སི་ན་ཕེབས་ཤེས་མ་དཀོན་མོ་ཡིན་ཀྱག། དགའ་ལྡན་ཁྲི་ད་རེས་ང་ཞུས་མཁན་ཙོགས་ལ་མ་ན་ཁྲི་ཆུང་ངུན་ཅིག་མེན་ཀྱག་ནི་ན། ད་ང་ཞུ་མི་ན་ངེ་ཅ་ན། དེ་ནི་ང་ཏང་རི་བོ་དགེ་ལྡན་པའི་ལུགས་སི་ན་གོ་ས་མཐོ་ཤོས་དེ་ནི་གསུམ། དེ་གསུམ་ཀ་ཁེ་ནང་དགེ་བཤེས་ལྷ་རམས་པ་གོ་མ་སྐྱོད་ཀྱག། དེ་སྟེང་ན་ཁོང་ཁེ་ནང་ད་རེས་ང་ཞུ་མཁན་ནང་བཞིན་ན་འབྲས་སྤུངས་བློ་གསལ་གླིང་ནང་དེ་ནི་རྒྱུད་སྨད་གཉིས་ཀའི་ཁེ་ནང་ཁོང་མཁན་པོ་བཞུགས་ཀྱག། ཁོང་གི་ཕྱག་ལེན་ཉམས་ལེན་ཚང་མའི་ནང་མང་ཆེ་ཁེ་ནང་དེ་ནས་ང་ཏང་ཁོང་ཁེ་ང་ཏང་འདི་སུ་ཏྲ་ཡང་ན་ང་ཏང་སྡེ་སྣོད་གསུམ་མི་ནང་ཅི་ཟེར་ནོ་ང་ཏང་བི་ན་ཡ་ཞུ་ནོག་ཕ་ལ་ད་ང་ཏང་འདུལ་བ་སུ་ཏ་ཏི་པི་ཏ་ཀ་མདོ་སྡེ། མདོ་སྡེ་ཚང་མ་ལ་ཁྱད་དུ་འཕགས་པ་མ་ཡོན་ཏན་ཅན་མེན་མེན་ཡོན་ཏན་བསམ་གྱིས་མི་ཁྱབ་པ་རྣམས་ཀ་ན། དེ་ནས་ཚུལ་ལི་ན་ཁེ་ན་ཀ་ཟུ་བ་ཁེ་ན་སངས་རྒྱས་སི་བི་ན་ཡ་ཏི་པི་ཏ་ཀའི་ནང་ང་ཏང་འདུལ་བའི་ནང་ཁོང་དགེ་སློང་ནང་དགེ་འདུན་ཚང་མ་ལ་ཁེ་ན་ཀ་ཟུག་ཁོང་ཁེ་ན་ཀ་ཟུག་ཞིག་ཡོང་དགོས་ཤན་དེ་ནང་བཞིན་འགྲུལ་ལ་མཛད་མཁན་ད་ཨ་སིལ་མ་ན་ཁོ་རང་མ་ན་ཡང་འདི་འོ་ལ་ཧྲིག་ཆུ་ཟེར་ར་ཙོགས་ཡང་ཆ་ག་ཆོ་བའི་འདི་ཟུག་ན་མ་ན་མ་འདྲེས་ས་མ་ན་གོ་ན་བཏང་མཁན་ཅིག་དང་། སྐུ་མྱ་ངན་ལས་འདའ་འདའ་ཚག་པ། དེ་ནས་ཁོང་ཁེ་ན་ཁོ་རང་བླ་མའི་ཚུལ་ལི་ཀ་དེ་ན་ཁོ་རང་གྲྭ་པའི་ཚུལ་ལི་ཀ་བླ་མ་སྐྱེས་བུ་དམ་པའི་ཚུལ་ལི་ཀ་བཞུགས་ཤེས་མེན་ནི། མ་ན་ཆ་ག་ཆོ་བའི་ལ་མ་ན་མ་མཛད་མཁན། མི་འདྲེ་དགུ་འདྲེ་སི་ན་མ་ན་འདྲེ་ས་མ་མཛད་མཁན། དེ་ནས་ཨ་སི་ལི་མ་ན་ཁྱད་དུ་འཕགས་པའི་བླ་མ་བཞུགས་སེ་ཀྱག། རྒྱལ་བ་ཡིད་བཞིན་ནོར་བུ་མོལ་ལ་མཛད་དེ་ན། ཁོང་ཁེ་ན་ང་ཏང་དག་ས་ནུབ་རའི་བསམ་གཏན་གླིང་དགོན་པ་དེ་ནས་ང་ཏང་ལོ་གསུམ་ཕྱོགས་གསུམ་མ་བཞུགས་ཀྱག། ག་ན་ཁེ་ན་ཡ་མན་ཏ་ཀ་ཡི་དམ་རྡོ་རྗེ་འཇིགས་བྱེད་དེ་བསྙེན་པ་ས་ལེ། དེ་ནས་ཁོང་ཡིན་ན་མ་ཧྲན་ཏེ་མ་ན་སྔགས་སི་ན་མདོ་ནང་སྔགས་གཉིས་ཀའི་ནང་མ་ན་ཉམས་མྱོང་ཡང་ང་ཏང་རི་ཡ་ལའི་ཟེ་ཤན་ཞུ་ཤ་མེད་ན་དེ་འོ་ནང་དེ་ནས་མ་ན་མང་ཅན་བཞུགས་སེ་ཀྱག་ད། ཡིད་བཞིན་ནོར་བུ་ག་རུ་དུས་འཁོར་དབང་ཆེན་ཡ་ཆོས་མ་ཁག་ཅན་ས་ལ་མཛད་ན་དེ་ཀ་གོ་མ་སབ་ཆག་མཛད་ཅན་ནང་དེ་ནས་དེ་ཀ་མི་མཐུན་པའི་ཕྱོགས་ཐམས་ཅད་མཐུན་བཅུག་ཅེས་སི་ཕི་ཡ། མི་བདེ་བའི་ཕྱོགས་ཐམས་ཅད་བདེ་བཅུག་ཅེས་སི་ཕི་ཡ། དེ་ནས་དེ་ཀ་ང་ཏང་ཆོས་ཤིག་མཛད་ད་ནོག་པ། དེ་ཕི་ཡ་མེད་ཁ་མེད་དེ་རི་རྫོང་རིན་པོ་ཆེ་ཞུས་སེ། དེ་ནས་ཁོང་མཛད་བཅུག་ཀྱག། དེ་དོན་དག་རྒྱལ་དབང་ཡིད་བཞིན་ནོར་བུའང་ཐུགས་མཁྱེན་ནད་ཀྱག། དེ་རི་རྫོང་སྲས་རིན་པོ་ཆེ་ཁེ་ན་མདོ་ནང་སྔགས་ཟིན་སེ་ཡ་མཁས་པ་ཡང་སྔགས་ལ་ཉམས་ལེན་མཛད་མཁན། ཕྱག་ལེན་ཉམས་ལེན་ནི་ན་ཁྱོང་མཁན་ནི་བླ་མ་སྐྱེས་བུ་དམ་པའི། ང་ཏང་ད་དགེ་བཤེས་ཟེར་ར་ཙོགས་དགེ་བཤེས་ལྷ་རམས་པ་ཟེར་ར་ཙོགས་དེ་ཟུག་ཡོན་ཏན་ལ་ཁྱུད་ཡོད་མཁན་ཡོན་ཏན་མ་མང་པོ་ཡོད་མཁན་མ་མཁས་པ་ཡོད་མཁན་མ་མང་པོ་བཞུགས་སེ་ཀྱག། དེ་མཁས་པའི་ མདོ་ནང་སྔགས་གཉིས་ཀའི་ནང་དཔེ་ཆ་ནང་ཅི་ཚང་མའི་ནང་མཁས་པ་མ་ཚད་མཉམ་པོ་མཉམ་པོ་ཁེ་ནང་ཕྱག་ལེན་ཉམས་ལེན་མཛད་མཁན་པོ་ཁེ་ནང་མ་དཀོན་པོ་ཡོད་དེ་ནོག་ཨ་ལེ། འོ་ད་དེ་ཕྱག་ལེན་ཉམས་ལེན་མ་ན་ཐག་ཆོད་དེ་ཚང་རིག་ཆ་ཚང་གི་ཡིད་ཚིམས་པོ་མ་ན་རྗེས་སུ་ཡི་རང་ཤ་མཛད་མཁན་པོ། དེ་ནས་རི་རྫོང་ཧྲ་རིན་པོ་ཆེ་བཞུགས་སེ་ཀྱག། སྐྱོད་པ་སང་ན་ཡིན་ན་སང་མ་མང་པོ་དེ་ནས་ང་ཞུ་རྒྱུ་མི་འདུག། ཧྲ་རིན་པོ་ཆེ་སྐོར་ལ་མ་མང་པོ་ང་མ་ཐོབ། ཡིན་ནང་དག་ས་ང་ཏང་དགའ་ལྡན་ཁྲི་ཡ་བཞེངས་ཤ་ཀུན་ད་བདེན་པའི་དེ་ནས་མ་ན་རེ་དཀོན་དཀོན་མ་ན་དཀོན་མེད་མེད་ནས་ངིན་ང་ཏང་ལ་དྭགས་སི་རྒྱལ་རབས་སི་ནང་གསེར་ཡིག་ནང་ཉེ་པོ་འབྲི་ཅས། དུ་སོགས་ཏེ་བླ་མ་སྐྱེས་བུ་དམ་པ་ངོ་ནི་མཛད་རྣམ་ངོ་ཁེ་ནང་གསེར་ཡིག་ནང་ཉེ་པོ་འབྲི་ཅས། ང་ཏང་ཚང་མ་ཐུགས་ལ་བོར་དགོས་ཤས། བྱུང་ཚད་ཚང་མ་ཤེས་དགོས་ཤས། དེ་ནི་མ་ཁག་ཅན་ཡིན་ནོག་བསམ་སེ་ང་ཁེ་ནང་ཨི་ཇ་ན་སྐུ་མདུན་ལ་ཨི་ཧྲ་རིན་པོ་ཆེ་མཛད་རྣམ་ཐུང་ཐུང་ཅིག་ཁུ་རེ་མཇལ་བིན། ཉེ་རང་ཚང་མ་ཉན་ན་མཛད་ཅིག། དེ་ནས་ཐུགས་ཡིད་ལ་བཞག་མཛད་ཅིག། ང་ཏང་ཡི་ཕྱོགས་ན་རི་རྫོང་ཧྲ་རིན་པོ་ཆེ་ཨ་གཏམ་ཞིག་འདི་གཏམ་ཞིག་འདུག་སོང་ཞིག་ཞུ་ཅས་པོ་ཁོ་རང་ང་ཏང་དེ་ཁྱུད་པོ་མ་ན་མེད་ད་ནོག་བསམ་མེད་ན་ང་། ཁོང་ཁེ་ནང་འདུག་བླ་མ་སྐྱེས་བུ་དམ་པའི་གི་ནོག། ཁོང་ཁེ་ནང་ག་རུ་གཏམ་ནང་གཏམ་སེ་ཡང་འདི་འཇིག་རྟེན་ལ་ཕེབས་སེ་འགྲོ་བ་མི་རིགས་ཐམས་ཅད་འདི་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཀྱི་དོན་མཛད་ཅས་ལ་ཡང་སྐྱར་མྱུར་པོ་ན་མཉམ་པོ་མ་ལ་ཕེབས་ས་མཛད་ཅས་ནོག། ཡིན་ནང་ང་ཏང་ཁེ་ནང་ཁོང་མཛད་པ་འཕྲིན་ལས་ཚང་མ་ན་ཁོང་གསུང་བ་མཛད་མཁན་ནི་གསུང་ཆོས་ཚང་མ་ན་ཁོང་སྟན་ན་མཛད་མཁན་ནི་ལམ་བཟང་པོ་ཚང་མའི་ཀ་འགྲུལ་ཅས་པོ་ཁེ་ནང་ང་ཏང་ཁེ་ནང་རི་རྫོང་རིན་པོ་ཆེ་ཕི་ཡ་ཁེ་ནང་ས་སང་ང་ཏི་ཕྱོགས་ན་ཁེ་ནང་ཕྱག་འབུལ་ཡིན་ནོག། འདི་ཏུས་སི་ཀ་ང་ས་མ་ར་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།